ཡ་ཇུ་ལེ། དེ་ནས་ལ་དྭགས་ཆོས་ཀྱི་བགྲོ་གླེང་ཚོགས་པའི་ནང་བཞུགས་པའི་ཚོགས་མི་ལྷན་རྒྱས་ཚང་མ་ལ་སྔ་དྲོ་བདེ་ལེགས་དང་ཇུ་ལེ་ཞུས་ཏེ། དེ་ནས་དེ་རིང་གི་དེ་ནས་ང་དང་སློབ་ཚན་པོ་འགོ་འཛུགས་ཞུ་ཡིན། སྐྱབས་གསུམ་ཀུན་འདུས་བླ་མ་རྡོ་རྗེ་འཆང་། གང་ལ་གང་འདུལ་བཤེས་གཉེན་ཚུལ་བཟུང་ནས། མཆོག་དང་ཐུན་མོང་དངོས་གྲུབ་མཆོག་སྩོལ་བའི། དྲིན་ཅན་བླ་མ་རྣམས་ལ་ཕྱག་འཚལ་ལོ། ཨེ་ནས་སོང་པ་སང་ན་ད་ཡང་ང་དང་མདང་ནང་ཙོགས་ལ་དེ་ནས་རྗེ་ཐམས་ཅད་མཁྱེན་པ་བློ་བཟང་གྲགས་པས་མཛད་པའི་ཡོན་ཏན་གཞིར་གྱུར་མའི་ཨེ་ནས་དོན་འཆད་པ་ལ་ལམ་གྱི་རྩ་བ་བཤེས་གཉེན་བསྟེན་པར་སྨོན་པ་དང་བསྟེན་ནས་བློ་སྦྱང་བར་སྨོན་པ་ཟེར་ཏེ་ས་བཅད་རྣམ་པ་གཉིས། ཨེ་ནས་ད་བསྟེན་ནས་བློ་སྦྱང་བར་སྨོན་པ་ལ་ཡང་ཨེ་ནས་སྐྱེས་བུ་ཆུང་ངུ་དང་ཐུན་མོང་བའི་ལམ་ལ་སློབ་པར་སྨོན་པ། སྐྱེས་བུ་འབྲིང་དང་ཐུན་མོང་བའི་ལམ་ལ་སློབ་པར་སྨོན་པ། སྐྱེས་བུ་ཆེན་པོའི་ལམ་ལ་སློབ་པར་སྨོན་པ་ཟེར་ཏེ་ས་བཅད་རྣམ་པ་གསུམ། ད་དེ་གསུམ་གྱི་ནང་མདང་ན་དེ་ནས་ཞག་མང་པོ་ཞིག་ན་ཕར་ལ་ང་དང་སྐྱེས་བུ་ཆུང་ངུ་དང་ཨེ་ནས་ཐུན་མོང་བའི་ལམ་ལ་སློབ་པར་སྨོན་པ་ཟེར་ཏེ་ཞུན་ཅིག་ཡོངས་ཏེ་ནོག། སོང་པ་སང་ན་ཨེ་ནས་སྐྱེས་བུ་ཆུང་ངུ་དང་ཐུན་མོང་བའི་ལམ་ལ་སློབ་པར་སྨོན་པ་ལ་ཡང་ཨེ་ནས་ཁོ་རང་ནང་གསེས་ས་བཅད་བཞི། ཧ་ལེ། དལ་བའི་རྟེན་ལ་སྙིང་པོ་ལེན་འདོད་སྐྱེ་བར་སྨོན་པ། འཆི་བ་མི་རྟག་པ་དྲན་པ། ལས་འབྲས་ལ་ངེས་པ་རྙེད་པར་སྨོན་པ། དགེ་སྡིག་བླང་དོར་ལ་དུས་རྟག་ཏུ་བརྩོན་པར་སྨོན་པ་ཟེར་ཏེ་བཞི་ནང་ཨེ་ནས་ད་ང་དང་དེ་ནས་ལས་འབྲས་ལ་ངེས་པ་རྙེད་པར་སྨོན་པ་ཟེར་ཏེ་མདང་ང་དང་ཞག་མ་གཅིག་ནས་སྔ་དྲོ་ཕར་ལ་ཞུན་ཅིག་ཡོངས་ཏེ་ནོག། སོང་པ་སང་ན་ད་དེ་རྩ་བ་ཨེ་ནས་ཤི་བའི་རྗེས་སུ་ལུས་དང་གྲིབ་མ་བཞིན། དཀར་ནག་ལས་འབྲས་ཕྱི་བཞིན་འབྲང་བ་ལ། ངེས་པ་བརྟན་པོ་རྙེད་ན་ཟེར་ཏེ་ཨེ་ནས་ཚིག་འགྲེལ་པོ་མདང་སྔན་མའི་ནང་ཞུས་ཚར་ཏེ་ནོག། སོང་པ་སང་ན་ད་འོ་ན་རྩ་བ་འདིའི་སྐབས་སུ་ད་ལས་རྒྱུ་འབྲས་སི་སྐོར་ལ་ང་དང་བསམ་བློ་བཏང་སྟེ་ཨེ་ནས་བསམ་བློ་བཏང་ཕྱོགས་སི་སྐོར་ལ་སྐོར་ཞུན་ཅིག་ཡོང་བ་པོ་ཅིག། ཨེ་ནས་ཡང་འདི་ཀ་ང་དང་ལས་རྒྱུ་འབྲས་སི་སྐོར་ལ་ང་དང་བསམ་བློ་བཏང་ཕྱོགས་པོ་ལ་ཨེ་ནས་ཡང་ག་ཁེ་དེ་ན་མི་འདྲ་བ་ག་ཟུག་ཞིག་ཡོད་ཀྱག་ཟེར་ན། ཨེ་ནས་ལས་འབྲས་སྤྱིར་བསམ་པ་དང་བྱེ་བྲག་ཏུ་བསམ་པ་ཟེར་ཏེ་གཉིས་ཡོད་པའི་ནང་ཨེ་ནས་ལས་འབྲས་སྤྱིར་བསམ་པ་ལ་ཡང་ཨེ་ནས་ང་དང་ས་ལས་ལས་ངེས་པ། ལས་འཕེལ་ཆེ་བ། ལས་མ་བྱས་པ་དང་མི་འཕྲད་པ། ལས་བྱས་པ་ཆུད་མི་ཟ་བ་ཟེར་ཏེ་ས་བཅད་རྣམ་པ་བཞི་ནོག་ཧ་ལེ། ད་སོང་པ་སང་ན་ད་ལས་ངེས་པ། ཨེ་ནས་ལས་འཕེལ་ཆེ་བ། ལས་མ་བྱས་པ་དང་མི་འཕྲད་པ། ལས་བྱས་པ་ཆུད་མི་ཟ་བ་ཟེར་ཏེ་ཧ་ལེ། ད་ཨིན་ན་ཟུག་གི་དེ་ནས་ང་དང་ལས་རྒྱུ་འབྲས་ཟེར་མཁན་པོ་ཅིག་བདེན་པ་ལས་རྒྱུ་འབྲས་སི་རྣམ་གཞག་པོ་ལ་ཨེ་ནས་ང་དང་འཇིག་རྟེན་པའི་ཡང་དག་པའི་ལྟ་བ་ཞུ་ནོག། ཧ་ལེ། འཇིག་རྟེན་པའི་ཡང་དག་པའི་ལྟ་བ་ཟེར་མཁན་པོ་ཅིག་ཨེ་ནས་ང་དང་སོ་སྐྱེ་ལས་དང་པོ་བ་འོ་ད་འཇིག་རྟེན་པ་རྣམས་ལ་འོ་ད་ཡང་དག་པའི་ལྟ་བ་ཞིག་རྒྱུད་ལ་སྐྱེ་ཅེས་ཡོད་ན་འོ་ད་ལས་རྒྱུ་འབྲས་ལ་ངེས་པ་རྙེད་ཅེས་པོ་གོ་མ་རང་ཁག་ཅན་དོན་དག་ས་སྐྱེ་ཉན་ཅེས་ཤིག་ཡོད་ཀྱག་ལེ། འོ་ད་ང་དང་ཨིན་ན་ཟུག་གི་ལྟ་བ་ཡང་དག་པའི་ལྟ་བ་ལ་འོ་དེ་ནས་ག་གྲུབ་མཐའ་སོ་སོའི་ནང་གསུངས་པའི་ལྟ་བ་རིམ་པ་མང་པོ་ཡོད་ཀྱག། འོ་ཐེག་པ་ཆེ་ཆུང་སོ་སོ་ནང་གསུངས་པའི་ལྟ་བ་རིམ་པ་མང་པོ་ཡོད་ཀྱག། དཔེར་ན་ང་དང་སྟོང་ཉིད་རྟོགས་པའི་ལྟ་བ་ཟེར་མཁན་དང་གང་ཟག་གི་བདག་མེད་རྟོགས་པའི་ལྟ་བ་ཟེར་མཁན་ལ་སོགས་པ་ཨི་ཟུག་མང་པོ་ཞིག་ཡོད་ཀྱག། ད་ཨིན་ན་ཡང་འོ་ད་ང་དང་དེ་ནས་ལས་དང་པོ་བ་རྣམས་ལ་འོ་ད་གོ་མའི་ལྟ་བ་ཁག་ཆེན་མོ་ཅི་བྱེད་ཀྱག་ཟེར་ན་ལས་རྒྱུ་འབྲས་ལ་ངེས་པ་རྙེད་ཅེས་པོ་ཨེ་ནས་དང་པོ་དང་ཀྱང་ཐོག་མའི་འོ་ད་གལ་ཆེ་ཤོས་པོ་འོ་དེ་བྱེད་ཀྱག་ད། ད་འོ་ན་ལས་རྒྱུ་འབྲས་ལ་ངེས་པ་རྙེད་ན་ཨེ་ནས་ཅི་བྱེད་ཀྱག་ཟེར་ན་འོ་ད་མི་དགེ་བ་ཆུང་ངུ་ཅིག་ཨིན་ནའང་འཛེམ་ཅེས། དགེ་བ་ཆུང་ངུ་ཅིག་ཨིན་ནའང་སྒྲུབ་ཅེས། འོ་ད་ལས་ཤིག་བསགས་པ་ན་ཕར་ལ་དེའི་འབྲས་བུ་འོ་ཞག་ཞིག་ན་ཞག་ཞིག་རང་ང་སྨིན་ཏེ་མི་ནི་འོ་དེ་ཀ་ན་ང་དང་ཐར་ཅེས་མེད་མཁན་པོ་ཧ་གོ་མཁན་པོ་ཅིག། འོ་ད་དེ་ནས་ང་དང་ལས་མི་དགེ་བ་ལ་འཛེམ་སྟེ་དགེ་བའི་ཕྱོགས་ལ་སྒྲུབ་ཅེས་ལ་འོ་ད་སེམས་དེ་ནས་ག་སྙིང་ཁུང་རུས་པའི་གཏིང་ན་འོ་ད་དེ་ལ་ངེས་པ་རྙེད་དེ་པ་སང་ན་ཨེ་ནས་དེ་བླང་དོར་ལ་ང་དང་འཇུག་ཅེས་པོ་ཁེ་དེ་ན་འོ་དེ་ཀ་ན་ཡོད་ཀྱག། འོ་ད་དག་ས་ང་དང་འོ་དེ་ནས་དགེ་བ་ཚུལ་བཞིན་དུ་མ་སྒྲུབ་ཅེས་དང་ཨེ་ནས་སྡིག་པའི་ཕྱོགས་སྤང་ཅེས་ལ་མ་བརྩོན་ཅེས་པོ་ཁེ་དེ་ན་འོ་ང་དང་སྐྱོན་ཆེ་ཤོས་པོ་ག་ན་ཡོངས་ཏེ་ནོག་ཟེར་ན་ལས་རྒྱུ་འབྲས་ལ་ངེས་པ་བརྟན་པོ་ཞིག་མ་རྙེད་པ་སང་ན་ལས་རྒྱུ་འབྲས་ཀྱི་རྣམ་གཞག་པོ་ལ་རྒྱུ་དགེ་བ་བྱས་པ་ལ་བརྟེན་ནས་འབྲས་བུ་བདེ་བ་འབྱུང་བ་དང་རྒྱུ་མི་དགེ་བ་བྱས་པ་ལ་བརྟེན་ནས་འབྲས་བུ་སྡུག་བསྔལ་འབྱུང་བའི་རིམ་པའོ་ཁེ་དེ་ན་འོ་ད་བདེན་པ་རང་དེ་ཨིན་ནོག་བསམ་མཁན་ནི་བསམ་བློ་ཁེ་དེ་ན་ང་དང་ཁ་ན་ད་ཟེར་ར་ནོག། ད་ཨིན་ན་ཡང་སེམས་སི་གཏིང་ལ་མ་ཞེན་ན་ཡོད་པ་སང་ན་སེམས་རང་གི་དེ་ནས་བདེན་པའི་སྙིང་ན་དེ་དོན་ལ་བསམ་བློ་མ་བཏང་ཡོད་པ་སང་ན་ཨེ་ནི་ང་དང་ད་འོ་མདུན་ལ་ཡོང་མཁན་ནི་ཕན་ཐོགས་ཆུང་ངུ་ཅིག་ག་ལྟས་ཏེ་ ཨེ་ནི་རྒྱབ་ལོགས་ན་ཡོང་ཅེས་ཅན་ནི་དེ་ནི་སྡིག་པའི་ལས་སྣ་ཚོགས་པ་ཞིག་ཡོད་མཁན་པོ་མ་ཤེས་ས། ཨེ་ནི་ད་དོན་དག་ཆུང་ངུན་ཅིག་ག་ཕན་ཐོགས་ཆུང་ངུན་ཅིག་ག་འོ་སྡིག་པ་དེ་ནི་དཔག་ཏུ་མེད་པ་བསགས་ཅེས། འོ་ཟུག་གི་ལས་ལ་ང་ཏང་ཞུགས་ཏེ་ནོག་ལེ། འོ་སོང་པ་སང་ན་འོ་ད་ང་ཏང་དཔེར་ན་འོ་ད་ང་ཏང་ག་ཁེ་ཏེ་ན་དང་དེ་ནས་ང་ཏང་མཐོང་ཅིག་དང་ཡིན་ནོག། ང་ཏང་ཚང་མས་འོ་ད་དེ་ནས་སྡིག་པ་མི་དགེ་བའི་ལས་ཅོ་ཅེས་ལ་སུའང་འཛེམ་ཟོན་མེད་པ། འོ་ད་གཞན་ལ་དེ་ནས་མགོ་སྐོར་བཏང་ཅེས་ཧམ་པ་བཏང་ཅེས་རྫུན་བཤད་ཅེས་ཕག་སུམ་ཟ་ཅེས་ཀུན་ལ་ཅང་དོ་དར་ངེ་ཐོབ་ཐང་ཡིན་མདོག་མདོག་ཅོས་ཏེ་ཅོ་མཁན་མང་པོ་ཡོད་ཀྱག་ལེ། འོ་ད་འོ་དེ་ཚང་མ་ཅི་ནོག་ཟེར་ན་བདེན་པའི་ལས་རྒྱུ་འབྲས་སི་སྐོར་པོ་རྩ་བ་ཉིད་ནས་ང་ཏང་མ་ཤེས་པ་སང་ན། འོ་ད་གཞན་ལ་མགོ་སྐོར་བཏང་ན་ཁེ་བཟང་ཡིན་བསམ་མ་ནོག། ད་རུང་ང་ཏང་མི་རིགས་གཅིག་གིས་ནི་འོ་ད་དེ་ཙ་ན་ཅིག་ཡོད་ཀྱག་པ་དང་དེ་རིང་གི་དུས་ལ་ང་ཏང་ཚོང་པ་ནོག་པ་ང་ཏང་དེ་ཟུག་ཞིག་མ་ཅོ་ན་ག་རེ་ཉན་ན་ནོག་ཟེར་ཅིག་ཨེ་ནི་དོན་ལ་ད་རུང་དགའ་བཞིན་སྤྲོ་བཞིན་དུ་སྤོབས་པ་ན་ཉན་པོ་དེ་འོ་ནི་ཕྱག་ལས་མཛད་མཁན་མང་པོ་ཡོད་ཀྱག་ལེ། འོ་སོང་པ་སང་ན་འོ་དེ་ཡིན་ཀྱག། ད་སོང་པ་སང་ན་ང་ཏང་ལས་རྒྱུ་འབྲས་ཟེར་རན་པོ་ཅིག་ད་ཅི་ང་ཏང་ལས་རྒྱུ་འབྲས་སི་སྐོར་ལ་འོ་དེ་ནི་སྤྱིར་ཧ་ལེ་བསམ་པ་ལས་འབྲས་སྤྱིར་བསམ་པ་ཟེར་མཁན་པོ་ལ་ལས་ངེས་པ་ཟེར་པོ་ཅིག་ད་དེ་སྐོར་ལ་ཨེ་ནི་ང་ཏང་འདུལ་བ་ལུང་ཡིན་ན་ཨེ་ནི་ཅི་གསུངས་ཏེ་ཡོད་ནོག་ཟེར་ན་ཅི་འདྲ་བ་ཡི་ལས་བྱས་པ་འབྲས་བུ་དེ་འདྲ་འབྱུང་བར་འགྱུར་ཟེར་ཏེ་ནོག། འོ་ད་སོ་སོ་རང་གིས་ལས་ག་ཟུག་ཞིག་ཆེ་ཆུང་ག་ཟུག་ཞིག་བསགས་ཏེ་ཡོད་ན་ཡང་འོ་འབྲས་བུའང་དེ་འདྲ་ནང་བཞིན་ཅིག་འོ་སྨིན་ཏེ་ཡོང་ང་ནོག་གསུངས་ཏེ་ནོག་ད། སོང་པ་སང་ན་ང་ཏང་རྒྱུ་དགེ་སྡིག་ཧ་ལེ། འོ་ད་ག་ཟུག་ཞིག་བྱས་ཏེ་ཡོད་ན་ཡང་འབྲས་བུ་བདེ་སྡུག་འོ་དེ་ནས་ང་ཏང་ད་ག་ཁེ་ཏེ་ན་འོ་ད་མ་ན་མ་འཆོལ་བ་ཅུང་ཟད་ཀྱང་མ་འཆོལ་བ། ཧ་ལེ། འོ་ད་དེ་ནི་ག་དེ་ན་རྗེས་སུ་ཨེ་ནི་འབྱུང་བའི་ཀྱག་གསུངས་ཏེ་ནོག། ང་ཏང་ད་གསུངས་ས་ཤི་བའི་རྗེས་སུ་ལུས་དང་གྲིབ་མ་བཞིན། དཀར་ནག་ལས་འབྲས་ཕྱི་བཞིན་འབྲང་བ་ལ་གསུངས་ས་ལེ། འོ་ད་དཀར་ནག་ལས་འབྲས་ཆེ་ཆུང་ག་ཟུག་ཞིག་བསགས་ཏེ་ཡོད་ན་འོ་དེ་ན་ནང་བཞིན་ཅིག་ང་ཏང་རྒྱབ་པ་དེ་ནི་སྨིན་ཏེ་ཡོང་ང་ནོག་གསུངས་ཏེ་ནོག། འོ་སོང་པ་སང་ན་འོ་ད་དེའོ་གཏན་འཁེལ་ཏེ་ནོག་ཟེར། འོ་ཅི་འདྲ་བ་ཡི་ལས་བྱས་པ་ཟེར་ན་འོ་དགེ་བ་རྒྱུ་འོ་དེ་ནི་ལས་དགེ་བའི་ལས་ཤིག་ཡིན་ན་ག་ཟུག་ཞིག་བྱས་ན་ཡང་འབྲས་བུ་ཡང་འོ་བདེ་སྐྱིད་ཅིག་ཡོང་ང་ནོག། རྒྱུ་མི་དགེ་བ་ག་ཟུག་ཞིག་བྱས་ན་ཡང་དེ་ན་ནང་བཞིན་གྱི་འབྲས་བུ་ཡང་འོ་སྡུག་བསྔལ་ཅིག་ཡོང་ང་ནོག་གསུངས་ཏེ་ནོག། ད་དེ་དཔེ་ཀུན་ལ་ཨེ་ནི་ང་ཏང་ཕྱག་དཔེ་ཀུན་ནི་ནང་འོ་ས་བོན་ཚ་བ་ལ་འབྲས་བུ་ཚ་བ་དང་ས་བོན་མངར་བ་ལ་འབྲས་བུ་མངར་བ་སྨིན་ན་ནོག་གསུངས་ཏེ་ནོག། ད་དེ་ཡང་ང་ཏང་ཧ་གོ་སྟེ་ནོག། ས་བོན་གྲོ་བཏབ་ན་འབྲས་བུ་ཡང་གྲོ་སྨིན་ཅེས། ས་བོན་ནས་བཏབ་ན་འབྲས་བུ་ཡང་ནས་སྨིན་ཅེས། ས་བོན་སྲན་མ་བཏབ་ན་འབྲས་བུ་ཡང་སྲན་མ་སྨིན་ཅེས། དེ་ན་ཙོགས་ལ་འོ་དེ་ནི་ཀུ་ཤུའི་ས་བོན་བཏབ་ན་ཀུ་ཤུའི་སྡོང་པོ་སྐྱེ་ཅེས། ཅུ་ལིའི་ས་བོན་བཏབ་ན་ཅུ་ལིའི་སྡོང་པོ་སྐྱེ་ཅེས་མ་གཏོགས། ཨེ་ནི་ས་བོན་པོ་ཀུ་ཤུ་བཏབ། ཨེ་ནི་འབྲས་བུ་ཁེ་ཏེ་ན་ཨེ་ནི་ག་ཁེ་ཏེ་ན་ཅུ་ལི་སྨིན་ཏེ་ཡོང་ང་མ་ནོག་ལེ། འོ་ད་དེ་ཚང་མ་ཧ་གོ་ཨན་པོ་ཅིག་འོ་ད་ང་ཏང་འོ་དེ་ནི་ཅི་ཧ་གོ་ཟེར་ཀྱག་ཟེར་པོ་ཅིག་འོ་ད་གལ་ཏེ་ང་ཏང་ལུས་ངག་ཡིད་གསུམ་གྱི་སྒོ་ནས་འོ་ད་སྡིག་པའི་ལས་ཤིག་བཅོས་པ་ན་བཅོས་ཕྱིན་ཆད་ལ་དེ་ནམ་ཞིག་ན་ཨེ་ནི་འབྲས་བུ་ཁེ་ཏེ་ན་ང་ཏང་ཡ་ཀ་སྨིན་ཏེ་ཡོང་དགོས་ཟེར་ཀྱག། དཔེར་ན་དག་ས་ང་ཏང་ཚེ་འདི་ཀ་འོ་ད་བདེ་སྡུག་ག་ཟུག་ཞིག་འབྱུང་ཡོད་ན་ཡང་དེ་ལས་པོ་ཁེ་ཏེ་ན་སྐྱེ་བ་སྔན་མ་ནའམ་ཡང་མེད་ན་ང་ཏང་ཚེ་སྟོད་ལ་བཅོ་མཁན་ནི་ལས་པོ་འོ་དེ་འབྲས་བུ་དག་ས་ང་ཏང་སྨིན་ཏེ་ཡོང་ཅེས་པོ་ང་ཏང་ཧ་གོ་ཅིག་དང་ཡོད། དཔེར་ན་ཨེ་ནི་ག་ལས་སོ་སོ་རང་གི་ལས་བསགས་མཁན་ཨ་མ་གཅིག་ག་སྐྱེས་པའི་ཕྲུ་གུ་འོ་དེ་ནི་ཆེ་ཆུང་ག་ཟུག་ཞིག་ཡིན་ན་ཡང་སྐྱེ་ཅེས་པོ་ཙོགས་ཕ་མ་གཅིག་ག་སྐྱེས་ཕ་མའི་བྱམས་སྐྱོང་དང་ཕ་མའི་སྤྱོད་ལུགས་སྤྱོད་སྟངས་ཚང་མ་ཙོགས་བཅོས་ཏེ་བཏང་ན་ཡང་བཅོ་ན་ཡང་། འོ་ད་ཐོ་རས་ཁོ་རང་ཆེན་མོ་སོང་སྟེ་འོ་དེ་ནས་ཁོའི་ལས་ག་ཁེ་ཏེ་ན་མི་ཚེ་སྐྱོང་སྟངས་པོ་ཨེ་ནི་ཁ་ཅིག་ནི་དབུལ་པོ་ཁ་ཅིག་ནི་ཕྱུག་པོ་འོ་ཁ་ཅིག་ནི་འབྲིང་འབྲིང་གྱུར་འདུག་ག་ལེ། འོ་ད་དེ་ཅི་ཡ་རག་ལས་ཏེ་ཡོད་ཀྱག་ཟེར་ན་སྐྱེ་བ་སྔན་མའི་རང་གི་ལས་ལ་རག་ལས་ཏེ་ཡོད་ཀྱག་མ་གཏོགས་ཨེ་ནི་ཚེ་འདི་གི་བར་སོན་གཅིག་པོ་རག་ལས་ཏེ་མེད་ཀྱག། འོ་སོང་པ་སང་ན་ད་བདེན་པའི་འོ་ལས་ངེས་པ་ཟེར་མཁན་པོ་ཅིག་འོ་ད་ལས་བཅོས་ཕྱིན་ཆད་ལ་འབྲས་བུ་འོ་དེ་ནི་ངེས་ཏེ་ནོག་གཏན་འཁེལ་ཡིན་ནོག་གསུངས་ཏེ་ནོག་ད། སོང་ང་ལེ། ད་གཉིས་པའི་ཀ་ལས་འཕེལ་ཆེ་བ་ཞུ་ནོག་ཧ་ལེ། འོ་སོང་པ་སང་ན་ལས་འཕེལ་ཆེ་བ་ཟེར་མཁན་པོ་ཅིག་ཨེ་ནི་ག་ཁེ་ཏེ་ན་རྒྱུ་དེ་ནི་ག་ཁེ་ཏེ་ན་དགེ་བ་ཡིན་ན་ཡང་འདྲ་སྡིག་པ་ཡིན་ན་ཡང་འདྲ་འོ་ད་ག་ཟུག་ཞིག་ཧ་ལེ། ག་ཆུང་ངུན་ཅིག་མ་གཏོགས་བཅོས་ཏེ་མེད་ན་ཡང་འོ་ད་འབྲས་བུ་ཁེ་ཏེ་ན་དཔག་ཏུ་མེད་པ་ཅིག་ཡོང་ང་ནོག་གསུངས་ཏེ་ནོག་ད། འོ་ད་དེ་ལ་ང་ཏང་དེ་ནས་ག་ཚོམས་ནང་ལ་ཅི་གསུངས་ཏེ་འདུག་ཟེར་ན། དགེ་བ་ཆུང་བྱས་བདག་ཉིད་ཀྱི། ཕྱི་བཞིན་མི་འོང་མ་སེམས་ཤིག། ཆུ་ཡི་ཐིགས་པ་ལྷུང་བ་ཡིས། བུམ་ཆེན་གང་བ་ཇི་བཞིན་དུ། ཅུང་ཟད་བསགས་པའི་དགེ་བ་ཡིས། བསྟན་པ་རབ་ཏུ་གང་བར་འགྱུར། གསུངས་ཏེ་འདུག་ག་ལེ། འོ་ད་དགེ་བ་ཆུང་ངུ་བྱས་པ་འོ་དེ་དེ་ནི་འབྲས་བུ་ཁེ་ཏེ་ན་ང་ཏང་དེ་ནི་ཕན་ཡོན་ཡོང་ང་མ་ནོག་མ་བསམ་གསུངས་ཏེ་ནོག། འོ་དཔེར་ན་དཔེ་ཅི་ཡ་བོར་ཏེ་ནོག་ཟེར་ན། ཆུ་ཡི་ཐིགས་པ་ལྷུང་བ་ཡིས། བུམ་ཆེན་གང་བ་ཇི་བཞིན་དུ། ཆུ་ཐིགས་པ་རེ་རེ་ནང་རེ་རེ་བསགས་པར་རྒྱུ་འོ་ཟུག་ཞིག་བསགས་པ་ལ་བརྟེན་ནས་འབྲས་བུ་འོ་དེ་ནི་བཟང་པོ་ཆེན་མོ་བུམ་པ་ཆེན་མོ་གང་དེ་ནི་ཆུ་གང་འདུག་ཨ་གསུངས་ཏེ་ནོག། འོ་ད་དེ་ན་ཙོགས་ལ་ཅུང་ཟད་བསགས་པའི་དགེ་བ་ཡིས། འོ་དེ་ནི་དགེ་བ་ཅུང་ཟད་ཅིག་ག་ལེ་ཉུང་ངུ་ཅིག་བསགས་ན་ཡང་འོ་དེ་ནི་འབྲས་བུ་དཔག་ཏུ་མེད་པ་མྱོང་ཅེས་སི་གོ་སྐབས་ང་ཏང་ཐོབ་པ་ནོག་གསུངས་ཏེ་ནོག། ལས་འཕེལ་ཆེ་བའི་སྐབས་ལ་དཔེར་ན་ང་ཏང་ཨེ་ནི་ག་ཁེ་ཏེ་ན་ཆུ་ལི་དེ་ནི་ས་བོན་ཨ་ལེ་རྩི་གུ་གཅིག་བཏབ་པ་ལ་བརྟེན་ན་ཆུ་ལི་སྡོང་པོ་སྐྱེས། ཨེ་ནི་དེ་ལ་བརྟེན་ན་སྡོང་པོ་གཅིག་ག་འབྲས་བུ་ཙམ་ཞིག་སྨིན་འདུག། གོ་མ་ཀ་ཆུ་ལི་རྩི་གུ་གཅིག་མ་གཏོགས་མེད་ཀྱག། ད་ལོ་རེ་རེ་ནང་དེ་འབྲས་བུ་རེ་རེ་འབྲས་བུ་ཨེ་ནི་མང་པོ་སྨིན་ཅེས་པ་ལྟས་ཏེ་ཁྱོང་ན་རྒྱུ་ཆུང་ཅིག་ལ་འབྲས་བུ་དཔག་ཏུ་མེད་པ་ཅིག་སྨིན་ཏེ་ཡོང་འདུག་ག། འོ་ད་དེ་ན་ཙོགས་ལ་འོ་ང་ཏང་ཡང་སང་འོ་དགེ་བ་ཆུང་ཅིག་བཅོས་པ་ལ་བརྟེན་ན་དེ་ལ་འབྲས་བུ་མེད་ཀྱག་མ་བསམ་མ། ཅི་ཡ་ཟེར་ན་དགེ་བ་འོ་ཁེ་ཏེ་ན་འཕེལ་ལེད་ཀྱག། ད་དགེ་བ་འཕེལ་མཁན་ཙོགས་ལ་སྡིག་པ་ཡང་འཕེལ་ལེད་ཀྱག། འོ་ད་ང་ཏང་སྡིག་པ་ཆུང་ཅིག་ཡིན་ན་འཛེམ་དགོས་ཤེས། དགེ་བ་ཆུང་ངུ་ཅིག་ཡིན་ན་སྒྲུབ་དགོས་ཤེས་ཟེར་མཁན་པོ་ཅི་ཡ་བསམ་བློ་བཏང་དགོས་ཟེར་ནོག་ཟེར་ན་ལས་འབྲས་འཕེལ་ཆེ་བ་ཟེར་ཏེ། འོ་ད་ལས་ཀྱི་འབྲས་བུ་ཁེ་ཏེ་ན་འོ་དེ་ནི་ག་དགེ་སྡིག་ག་ཟུག་ཞིག་ཡིན་ན་ཡང་ཧ་ཅང་འཕེལ་ཆེན་མོ་ཡིན་པ་སང་ན། དཔེར་ན་ང་ཏང་ཡོད་ད་ལེ། འོ་ད་ཁྱིམ་བདག་དཔལ་སྐྱེས་ཀྱིས་ཨེ་ནི་ག་ཁེ་ཏེ་ན་ཁོའི་ལས་པོ་ཨེ་ནི་ཁོ་ལ་དགེ་བ་རབ་ཏུ་འབྱུང་ཅེས་སི་ཨེ་ནི་ག་དགེ་བའི་བག་ཆགས་པོ་སྔར་ཅི་འདུག་ཟེར་པོ་ཅིག་ཁོ་ལྕགས་སྐམ་པོ་ཞིག་ག་བབས་ཏེ་དེ་ལྕགས་ཆུས་ཁུར་ཏེ་མཆོད་རྟེན་ཅིག་ག་སྐོར་ར་ཐེབས་ཟེར་པོ་ཅིག་ཨེ་ནི་ཁོ་ལ་ཡང་དགེ་བ་བསགས་ཏེ་ཨེ་ནི་ཕྱིས་ཁོ་ལོ་80་སོང་སྟེ་ཁྱིམ་ནས་ཁྱིམ་མེད་པར་རབ་ཏུ་བྱུང་ཙ་ན་སངས་རྒྱས་ཀྱི་མངོན་ཤེས་ཀྱིས་གཟིགས་ཏེ་ཁོའི་རྒྱུད་ལ་དགེ་བ་ག་ཟུག་ཞིག་འདུག་ཟེར་པོ་ཅིག་ཨེ་ནི་ཁོའི་རྒྱུད་ལ་འོ་དེ་སྔར་འོ་དེ་ལྕགས་ཞིག་ག་འོ་དེ་ནི་ག་ཁེ་ཏེ་ན་ཁོ་རང་རང་ངོས་སྐྱེ་བ་ལེན་ཏེ་ལྕགས་སྐོར་ར་བརྒྱབ་སྟེ་ཡོད་མཁན་ནི་འོ་དེ་དགེ་བ་ཞིག་མེད་ནི་མེད་ཀྱག་ལེ། ཡིན་ན་ཡང་རྒྱུ་དགེ་བ་ཆུང་ངུ་དེ་ལ་བརྟེན་ཏེ་ཨེ་ནི་མཐར་ཨེ་ནི་ཁོ་རབ་ཏུ་བྱུང་སྟེ་དགྲ་བཅོམ་པའི་གོ་འཕང་ཐོབ་ཀྱག་ལེ། འོ་སོང་པ་སང་ན་འོ་ད་ང་ཏང་རྒྱུ་དགེ་བ་ཡིན་ན་ཡང་འདྲ། སྡིག་པ་ཆུང་ངུ་ཅིག་ཡིན་ན་ཡང་འདྲ། འོ་ད་ང་ཏང་དགེ་སྡིག་བླང་དོར་ལ་འོ་ད་ཕྲ་མོ་ཚུན་ཆད་ན་འཇུག་དགོས་ས་ནོག་གསུངས་ཏེ་ནོག། འོ་དགེ་བ་ཆུང་ངུ་ཅིག་ཡིན་ན་ཡང་དོ་སྣང་ཆུང་བཏང་སྟེ་མ་འགྲུབ་པ་མ་འདུག་གསུངས་ཏེ་ནོག། འོ་སྡིག་པ་ཆུང་ངུ་ཅིག་ཡིན་ན་ཡང་དེ་སྣང་ཆུང་བཏང་སྟེ་ཨེ་ནི་ག་ཁེ་ཏེ་ན་ཅང་ལྟོ་བ་མེད་ནོག་པ་བསམ་སྟེ་དེ་ལ་ཨེ་ནི་ང་ཏང་ཐེ་ཚོམ་མེད་པ། འོ་དེ་ལ་སྣང་བ་རྣམ་རྟོག་མེད་པ། འོ་དེ་ནི་སྡིག་པ་ཆུང་ངུའི་ཕྱོགས་ལ་འོ་མ་འཇུག་གསུངས་ཏེ་ནོག། འོ་དགེ་བ་ཆུང་ངུ་བོ་ལ་འོ་འཇུག་གསུངས་ཏེ་ནོག། འབོད་གསུངས་ཏེ་ནོག། འོ་ད་མདོར་བསྡུ་ན་དགེ་བ་ཆུང་ངུ་ན་ཡང་བསགས་དགོས་ས་ནོག། སྡིག་པ་ཆུང་ངུ་ན་ཡང་བཤགས་དགོས་ས་ནོག། འོ་སྡིག་པ་ཆུང་ངུ་ན་ཡང་འཛེམ་དགོས་ས་ནོག་གསུངས་ཏེ་ནོག། འོ་ཅི་ཟེར་ན་ལས་འབྲས་ཟེར་མཁན་པོ་ཧ་ཅང་འཕེལ་ཆེན་མོ་ཡིན་ནོག་གསུངས་ཏེ་ནོག། དཔེར་ན་ང་ཏང་འཇིག་རྟེན་ནི་ནང་འོ་དེ་ནི་ག་ཆུ་ལི་ཀུ་ཤུ་ལ་སོགས་པའི་འོ་དེ་ནི་ས་བོན་ཆུང་ངུ་ཅིག་བཏབ་པ་ལ་བརྟེན་ནས་འོ་འབྲས་བུ་སྡོང་པོ་ཆེན་མོ་གྱུར་བ་མ་ཟད་དེ་འབྲས་བུ་ལོ་ན་ལོ་ལོ་ན་ལོ་འོ་དེ་ནི་ག་དཔག་ཏུ་མེད་པ་ཡོང་འདུག་པ། འོ་དེ་ཙོགས་ལ་ཡང་འོ་ཕི་ལོག་གི་ཨེ་ནི་ག་ཁེ་ཏེ་ན་འོ་ས་བོན་དང་དེ་འོ་ལ་འཕེལ་ཆེན་མོ་ཨི་ཙམ་ཞིག་ཡོད་ན་ནང་གི་བསམ་བློའི་ཨེ་ནི་དགེ་སྡིག་གི་སྐོར་ལ་དེ་བས་ཀྱང་མ་ཨེ་ནི་ཉི་མ་རེ་ནང་རེ་རེ་སྐར་མ་རེ་ནང་རེ་རེ་ལ་འཕེལ་ཏེ་ཡོང་ང་ནོག་གསུང་ང་ནོག། འོ་སོང་པ་སང་ན་འོ་ད་ང་ཏང་ཨེ་ནི་ལས་འབྲས་འོ་དེ་ནི་འཕེལ་ཆེ་བ་ལས་འཕེལ་ཆེ་བ་ཟེར་མཁན་པོ་འོ་དེ། ད་ལས་མ་བྱས་པ་དང་མི་འཕྲད་ཟེར་པོ་ཅིག། འོ་ད་ང་ཏང་ལས་སོ་སོ་རང་གི་ལས་བསགས་ཏེ་མེད་ན་ཧ་ལེ་དུས་དང་རྣམ་པ་ཀུན་ཏུ་འོ་ད་ང་ཏང་དེ་ནི་ལས་མི་དགེ་བ་བསགས་ཏེ་མེད་ན་འོ་ད་ཐོ་རངས་ང་ཏང་ངན་སོང་འོ་ན་སྐྱེ་ཅེས་སི་གོ་སྐབས་ཁོ་རང་མེད་ཀྱག། ཅི་ཟེར་ན་སོ་སོ་རང་དཔེར་ན་ང་ཏང་དུས་རྒྱུན་ན་བར་བར་ལ་ལྟོས་ཡོང་འདུག་ག་ལེ། འོ་ད་དཔེར་ན་ག་ཁེ་ཏེ་ན་གནམ་གྲུ་འོ་དེ་ནས་ས་འཛག་བུད་དེ་འོ་དེ་ནས་མི་ཡོངས་རྫོགས་ཤི་ན་ཡང་ཡིན་ནའང་དེ་ན་མི་རེ་རེ་གཉིས་གཉིས་ཨེ་ནི་མ་ཤི་ཡ་ལུས་མཁན་ཡོང་འདུག་ག། ད་དེ་མེད་བྱས་ན་ཁོ་དེ་ན་མ་ཤི་ཡ་ལུས་ཅེས་སི་མ་ན་གོ་སྐབས་མི་ཡོང་ཅེས་ཤིག་ཙོགས་ཤིག་ཡིན་ནོག། ད་ཡིན་ན་ཡང་སོ་སོ་རང་གི་ལས་འོ་དེ་ནས་བསགས་ཏེ་མེད་ན་ཨེ་ནི་དེ་འདི་ཟུག་གི་པར་རྐྱེན་ངན་པ་ཤི་ཅེས་སི་གོ་སྐབས་ཨི་ཙམ་ཞིག་སླེབས་ན་ཡང་མ་ཤི་ཡ་ལུས་ཏེ་ཡོང་འདུག་ག། འོ་ད་དེ་ན་ཙོགས་ལ་དམག་དང་། འོ་ད་དེ་ན་ཙོགས་ལ་དེ་ནས་ག་རི་ཨེག་སི་ཌེན་ཊ་སོང་སྟེ་ཤི་ཅེས་དང་འོ་དེ་རྐྱེན་ངན་ན་ བདེན་པའི་ཆོས་ན་ཁོ་མ་ན་ད་ཡང་ཡ་ཏོ་ཚང་མ་ཤི་སྟངས་པོ་ལྟ་ན་ཁོ་མ་ཤི་ཀ་ཟུག་གི་ལུས་པས་ནས་བསམ་སྟེ་ཡོང་ཆ་ཡོད་ཀྱག་པ། ཨིན་ན་ཡང་འོ་ཁོས་ང་ལས་བསགས་ཏེ་མེད་ན་འོ་དེ་ནས་ལས་མ་བྱས་པ་དང་མི་འཕྲད་ཟེར་ཏེ་འོ་ཟུག་གི་ཨེ་ནི་ག་ཁེ་ཏེ་ན་འོ་ད་མ་ཤི་ལུས་ཤེས་འོ་ཟུག་ཡོང་ང་། ད་དེ་ན་ཚོགས་ལ་ང་ཏང་བཟང་པོའི་ཕྱོགས་ལ་བསམ་བློ་བཏང་ན་ཡང་དེ་ན་རང་ཚོགས་ཡོང་ང་ཀྱག། འོ་སོང་པ་སང་ན་འོ་ད་ང་ཏང་རང་ཡིན་ལས་ཧ་ལས་དགེ་བའི་ཨེ་ནི་བསགས་ཏེ་མེད་ན་ནི་དེ་ནི་ང་ཏང་བདེ་སྐྱིད་ཡོང་ཆས་པོ་ཁྲ་ད་མེད་ཀྱག། འོ་ད་མི་དགེ་བ་བསགས་ཏེ་མེད་ན་ནི་འོ་སྡུག་བསྔལ་ཡོང་ཆས་པོ་དང་ཁྲ་ད་མེད་ཀྱག། ད་གཞན་ཅིག་ང་ཏང་ཕུལ་ཏེ་ཀ་ཟུག་གི་བཏང་ན་ཡང་དཔེར་ན་ང་ཏང་དེ་ཡོང་འདུག་ཨ་ལེ། ཨེ་ནི་ག་དམག་ཅིག་གཏོང་ང་སོང་སྟེ་ཨེ་ནི་དེ་ན་ང་ད་ཨེ་ནི་མཚོན་ཐུབ་བཏགས་ཏེ་ཡོད་ན་གོ་མ་མ་ཤི་ཡ་མཚོན་ཐུབ་པའི་སྲུང་སྐྱོབ་ཡང་བན་ཅིག་ག་ཤི་ཀ་འཇལ་ཡོང་འདུག་ཨ། ད་ང་ཏང་མང་པོ་ཅིག་ཨ་ད་དེ་ནི་སྟིང་ན་ཁོ་མཚོན་ཐུབ་པོ་ཉམས་ཏེ་ནོག་ཟེར་མཁན་ཨི་ཟུག་ཡང་ཡོང་ང་ནོག། ད་མཚོན་ཐུབ་ཉམས་ཏེ་མེད་ཀྱག། ག་ཁེ་ཏེ་ན་ཁོ་རང་སྔར་ཁོ་མ་ཤི་ཡ་ལུས་ཤེས་པོ་ཨིན་ན་ཟུག་གི་མཚོན་ཐུབ་པའི་སྲུང་སྐྱོབ་པའི་གང་ཡོང་ལུས་ས་ནོག། ད་རྐྱེན་ཅིག་ཁྲ་ད་ནོག། ད་ཨིན་ན་ཁོ་ལས་ཀྱི་འོ་དེ་ནི་སྔར་ལས་མ་བྱས་པ་དང་མི་འཕྲད། ཨེ་ནི་ཕྱིས་སུ་ལས་ཡང་ཁོ་རང་དེ་གཞན་ཅིག་གིས་ཨེ་ནི་ཤི་ཆས་སི་ལས་ཤིག་ཁོ་ཁྲ་དེ་ཡོད་པ་སང་ན་ཨེ་ནི་དེ་ཀ་ན་ཤི་ཆས་སི་གོ་སྐབས་པོ་ཡོང་ང་ཀྱག་ལེ། འོ་སོང་པ་སང་ན་འོ་ད་ལས་མ་བྱས་པ་དང་མི་འཕྲད་ཟེར་མཁན་པོ་ཅིག་སོ་སོ་རང་གིས་ལས་བསགས་ཏེ་མེད་ན་འོ་དེ་འབྲས་བུ་སོ་སོ་ལ་ཡོང་ང་མ་ནོག། གཞན་ཅིག་གིས་ཨུ་ཚུགས་བརྒྱབ་སྟེ་ཅི་བཅོས་ཏེ་ང་དེ་ཀ་སྐོར་ན་ཡང་ང་དེ་ཀ་གཡོག་ན་ཡང་དེ་ང་ཏང་ཨེ་ནི་ག་ཁེ་ཏེ་ན་སྡུག་བསྔལ་གྱི་རྒྱུ་རུའམ་འོ་དེ་ནས་ག་ཁེ་ཏེ་ན་འབྲས་བུ་ཁེ་ཏེ་ན་ང་དེ་ཀ་སྨིན་ཉན་ན་མ་ནོག་གསུངས་ཏེ་ནོག། ད་དེ་ནས་བཞི་པའི་ཀ་ལས་བྱས་པ་ཆུད་མི་ཟ་ཟེར་ཏེ་འོ་ད་ལས་ཤིག་བཅོས་ཕྱིན་ཆད་ལ་འོ་དེ་ཀ་ན་ང་ཏང་དེ་ནས་ཤོར་ཏེ་ཨིབས་ཏེ་བས་ཏེ་ཨེ་ནི་བདག་ཉན་ཆ་ཞིག་དང་ཨེ་ནི་བུད་ཉན་ཆ་ཞིག་ཡོད་ཀྱག་ག་ཟེར་ན་མེད་ཀྱག་གསུངས་ཏེ་ནོག། དེ་ལ་ང་ཏང་མདོའི་ནང་ཅི་གསུངས་ཏེ་འདུག་ཟེར་ན། ལུས་ཅན་བདག་གི་ལས་རྣམས་ནི། བསྐལ་པ་བརྒྱར་ཡང་ཆུད་མི་ཟ། ཚོགས་ཤིང་དུས་ལ་བབ་པ་ན། འབྲས་བུ་སྨིན་པ་ཉིད་དུ་འགྱུར་གསུངས་འདུག་པ། འོ་ད་སེམས་ཅན་རྣམས་ཀྱི་ལས་ནི་འོ་བསྐལ་པ་དག་ས་འདི་ཀ་མ་སྨིན་ན་ཡང་ཚེ་འདི་ཀ་མ་སྨིན་ན་ཡང་ཚེ་ཕྱི་མ་རྗེས་མ་གཅིག་པའི་ཀ་མ་སྨིན་ན་ཡང་འོ་བསྐལ་པ་ན་བསྐལ་པ་བརྒྱ་ཕྲག་བསྐལ་པ་བརྒྱ་ན་བརྒྱ་སྟིང་ན་ཡང་སྨིན་ཆ་ཞིག་ཡོང་ང་ནོག་གསུངས་ཏེ་ནོག། འོ་ལུས་ཅན་བདག་གི་ལས་རྣམས་ནི། བསྐལ་པ་བརྒྱར་ཡང་ཆུད་མི་ཟ་ཟེར་ན་བསྐལ་པ་བརྒྱ་སོང་སྟེ་སྟིང་ན་ཡང་དེ་འབྲས་བུ་སྨིན་ཆ་ཞིག་ཡོང་ང་ནོག། དེ་འཕྲོ་བརླག་ཆ་མ་ནོག། འོ་དེ་འབྲས་བུ་མ་སྨིན་ན་ང་ཏང་མ་ཡོང་ང་ང་ཏང་ཐར་ས་མེད་ཀྱག་གསུངས་ཏེ་ནོག། ཚོགས་ཤིང་ཁོ་རྒྱུ་ཚོགས་པ་ལ་བརྟེན་ན་ནམ་ཞིག་ན་འོ་ཚོགས་ཤིང་དུས་ལ་བབ་པ་ན། འབྲས་བུ་སྨིན་པ་ཉིད་དུ་འགྱུར་ཟེར་ན་ནམ་ཞིག་ན་ཁོ་བར་རྐྱེན་འཕྲད་དེ་རྐྱེན་ཚོགས་ས་པོ་ཅིག་འོ་དེ་འབྲས་བུ་ཁེ་ཏེ་ན་ཏན་ཏན་ལ་དེ་ཀ་སྨིན་ཏེ་ཡོང་ང་ནོག་གསུངས་ཏེ་ནོག། འོ་སོང་པ་སང་ན་ད་ང་ཏང་ལས་འབྲས་ལ་འོ་དེ་ནས་ག་འཛེམ་དགོས་ཤེས་ཧ་ལས་འོ་རྒྱུ་དགེ་བ་བསགས་པ་ལ་བསགས་ཅེས་ལ་ཨེ་ནི་ག་ཁེ་ཏེ་ན་ཆུང་ངུན་ཅིག་དང་ཉུང་ངུན་ཅིག་བསམས་ཏེ་མ་འདུག་ག་འོ་སྒྲུབ་དགོས་ཤེས། འོ་དེ་ནས་མི་དགེ་བ་འོ་ཆུང་ངུན་ཅིག་བསམས་ཏེ་དེ་ལ་འཛེམ་ཟོན་མེད་པ་འཇུག་མི་འཇུག་ཅེས། འོ་ད་དེ་ཟུག་ག་ང་ཏང་ཡོང་བ་ཀྱག་ཧ་ལས། དཔེར་ན་ཨེ་ནི་ག་ཁེ་ཏེ་ན་དུས་རྒྱུན་ན་ང་ཏང་དེ་ནས་ག་ཕྱག་དཔེ་ཀུན་ནི་ནང་དེའང་གསུངས་ཏེ་འདུག། འོ་དེ་ནས་ག་དེ་ན་ཡང་ང་ཏང་ལས་བསགས་ཙ་ན་སངས་རྒྱས་ཆོས་དགེ་འདུན། འོ་ད་སངས་རྒྱས་ཆོས་དགེ་འདུན་ལ་བསགས་པའི་འོ་ལས་ཀུན་ཁེ་ཏེ་ན་དག་ཅེས་ལ་ཡང་རྩ་བའི་དཀགས་པོ་ཆེད་ཀྱག། སོང་པ་སང་ན་ཅི་ཡ་ཅི་ཡ་ཞུ་ནོག་ཟེར་ན་དུས་རྒྱུན་ན་ང་ཏང་དཔེ་ཡ་དེ་ཞུ་ཡ་ནོག། ཨེ་ནི་ག་ཁེ་ཏེ་ན་ཨིན་ན་ཟུག་གི་ཅ་ལག་ཡང་ཅི་ཏོང་ང་མེ་འབར་རན་པོ་ཅིག་ཆུ་བླུགས་ཏེ་སད་ཉན་ན་ནོག། ཨེ་ནི་ཆུ་ཁོ་རང་མེ་འབར་ན་ད་སད་ཅེས་སི་གོ་སྐབས་པོ་མི་རུང་བ་ལེ། འོ་ད་སོང་པ་སང་ན་འོ་ད་ང་ཏང་སངས་རྒྱས་དུས་རྒྱུན་ན་ང་ཏང་ཡང་སྡིག་པ་མི་དགེ་བ་སྲོག་གཅོད་པ་མ་བྱིན་པ་ལེན་པ་རྫུན་སྨྲ་བ་ལ་འོ་དེ་ཟུག་གི་ལས་བསགས་ཏེ་ན་ང་ཏང་བཤགས་སྡོམ་ཚུལ་བཞིན་དུ་བཅོས་ན་དག་ཉན་ཅེས་ཡོད་ཀྱག། འོ་སངས་རྒྱས་ཆོས་དགེ་འདུན་ལ་འོ་ད་ང་ཏང་དད་པ་བཅོས་ཡིད་ཆེས་བཅོས་ཨེ་ནི་ཁོང་གི་དྲུང་དུ་བཤགས་སྡོམ་ཚུལ་བཞིན་བཅོས་ཏེ་ན་དག་ཅེས་སི་གོ་སྐབས་ཡང་ཡོང་ང་ནོག། ད་སངས་རྒྱས་ཆོས་དགེ་འདུན་ལ་བརྟེན་པའི་སྡིག་པ་ཀུན་ཁེ་ཏེ་ན་འོ་ད་དེ་ནི་སངས་རྒྱས་ཆོས་དགེ་འདུན་ལ་ཡང་འོ་དག་ཉན་ཅེས་སི་གོ་སྐབས་པོ་རྩ་བའི་ཉུང་ང་ཡོད་པ་སང་ན་འོ་ད་ང་ཏང་དུས་རྒྱུན་ན་འོ་དེ་ནི་སངས་རྒྱས་ཀྱི་དེ་ནི་ག་བརྟེན་པའི་སྡིག་པ། འོ་ཆོས་ལ་བརྟེན་པའི་སྡིག་པ། འོ་དགེ་འདུན་ལ་བརྟེན་པའི་སྡིག་པ། དེ་ན་ཡང་ང་ཏང་ཚང་མ་འོ་ད་དགེ་འདུན་དང་མཉམ་པོ་འབྲེལ་བ་ཆེན་པོ་ཡོད་པ་སང་ན་ཨེ་ནི་དགེ་འདུན་གྱི་དཀོར་ཟ་བ་དང་འོ་སངས་རྒྱས་སི་སྐུ་གསུང་ཐུགས་རྟེན་ལ་དེ་ནི་ང་ཏང་ད་འོ་བཙོག་པོ་དང་དྲི་མ་ཤོར་ཅེས་དང་འོ་ད་དེ་ན་ཚོགས་ལ་ཨེ་ནི་ཅིག་ང་ཏང་ཡང་དེ་ཟུག་གི་ཤོར་ཅེས་སི་ང་ཏང་གོ་སྐབས་ཡོང་བ་སང་ན་འོ་ད་དཔེར་ན་ང་ཏང་དཔེར་ན་རང་ཡང་མཆོད་ཁང་སོ་སོའི་ནང་བཞུགས་མཁན་ནི་སངས་རྒྱས་ཀྱི་ཨེ་ནི་སྐུ་ཀུན་ལ་ཡང་སྣང་བཅུག་མ་བཏང་ང་འོ་དེ་ནི་དེ་ཀུན་ལ་ང་ཏང་བཙོག་པོ་ཤོར་མ་བཅུག་ག་གཙང་མ་བཅོས་ཏེ་རྒྱལ་ལ་བཅོས་ཏེ་བོར་དགོས་ཤེས་པོ་མ་ཁག་ཅན་ཡིན་ཀྱག། དེ་ན་ཙོགས་ལ་ཨེ་ནི་རང་ཨེ་དེ་ནི་གསུང་སངས་རྒྱས་སི་གསུང་ཕྱག་དཔེ་ཅི་དང་བཞུགས་ཟེར་ན་འོ་དེ་ཀུན་ལ་སྒོམ་ཤོག་ཅི་དང་སྒོམ་ཡོག་ཅི་དང་མ་བཏང་ང་བོར་ཅེས། འོ་དེ་ནི་མཆོད་མེ་ཡོན་ཆབ་དུས་དུས་ལ་ཕུལ་ཅེས། འོ་ད་དེ་ཀ་ན་ང་དང་འོ་ལས་ག་ཁེ་ཏེ་ན་ཅོ་ཉན་མཁན་ཅིག་ག་ནི་ལས་འོ་བཟང་པོ་མང་པོ་བསགས་ཅེས་སི་གོ་སྐབས་ཡོད་ཀྱག། ཅོ་མ་ཉན་མཁན་ཅིག་ཅོ་མ་ཤེས་མཁན་ཅིག་ག་ནི་ལས་ངན་པ་བསགས་ཅེས་སི་གོ་སྐབས་མང་པོ་ཡོད་པ་སང་ན་འོ་ད་དུས་དང་རྣམ་པ་ཀུན་ཏུ་འོ་དེ་ནི་སངས་རྒྱས་ཆོས་དགེ་འདུན་ལ་བརྟེན་པའི་འོ་དགེ་བ་བསགས་ཅེས་ལ་བརྩོན་ཅེས། འོ་སྡིག་པ་བསགས་ཅེས་ལ་འོ་ང་དང་འཛེམ་ཅེས། འོ་སོང་པ་སང་ན་འོ་དེ་ཀ་ན་ད་ང་དང་ཅི་རག་ལས་ས་ནོག་ཟེར་ན་འོ་ད་ནམ་སང་ང་དང་ཧ་ལས་ག་ཁེ་ཏེ་ན་དེ་ཀ་ན་ང་དང་ཁེ་ཕན་དང་གནོད་སྐྱོན་ཡོད་མཁན་པོ་ཧ་གོ་སྟེ་ལས་དགེ་བ་བསགས་ན་ཁེ་ཕན་ཡོད་མཁན་པོ་ཧ་གོ་སྟེ་ལས་མི་དགེ་བ་བསགས་ན་རང་ང་གནོད་སྐྱོན་ཡོད་མཁན་པོ་ཧ་གོ་སྟེ་འོ་རང་ན་རང་སྐྱོང་བ་དང་རང་ན་རང་དེ་ནི་ག་ཁེ་ཏེ་ན་སྐྱེ་བ་སྟིང་མ་རྣམས་སུ་དམྱལ་བ་ཡི་དྭགས་དུད་འགྲོའི་གནས་སུ་ཁྲིད་མ་ཆ་མ་བཅུག་ག་འོ་སྐྱོབ་དགོས་ཤེས་པོ་རང་གི་ལས་འགན་ཡིན་ནོག། འོ་སོང་པ་སང་ན་འོ་ད་ང་དང་ཚང་མས་འོ་ད་ག་ཡོན་ཏན་གཞིར་གྱུར་མའི་ནང་ཧ་ལས་ག་ཁེ་ཏེ་ན་དེ་ནི་ང་དང་ག་ཁེ་ཏེ་ན་རྩ་བའི་ནང་ཤི་བའི་རྗེས་སུ་ལུས་དང་གྲིབ་མ་བཞིན། དཀར་ནག་ལས་འབྲས་ཕྱི་བཞིན་འབྲང་བ་ལ། ངེས་པ་བརྟན་པོ་རྙེད་ན་ཟེར་ཏེ་འོ་ད་བདེན་པའི་རང་ལས་འབྲས་ལ་ངེས་པ་བརྟན་པོ་རྙེད་ཅེས་སི་ཨེ་ནི་ང་ལ་དེ་ཟུག་བརྟན་པོ་རྙེད་པར་ཤོག་ཟེར་ཏེ་གསོལ་བ་སྨོན་ལམ་བཏབ་པར་མ་ཟད། ཨེ་ནི་རང་ཡི་ཕྱོགས་ན་ཡང་འོ་ད་དེ་ཟུག་ངེས་པ་བརྟན་པོ་རྙེད་ཅེས་དང་སློབ་སྦྱོང་མཛད་ཅེས། འོ་དེ་དུས་དང་རྣམ་པ་ཀུན་ཏུ་ལས་རྒྱུ་འབྲས་སི་སྐོར་ལ་བསམ་བློ་བཏང་སྟེ་ཡང་ཡང་གོམས་འདྲིས་བསྟེན་ན་འོ་ད་བདེན་པའི་རང་ང་དང་ངེས་པ་བརྟན་པོ་རྙེད་དེ་ལས་འབྲས་ལ་ཨེ་ནི་དགེ་སྡིག་བླང་དོར་ལ་ང་དང་ཚུལ་བཞིན་དུ་ཨེ་ནི་འཇུག་ཅེས་སི་ང་དང་གོ་སྐབས་ཅིག་བདེན་པའི་100%ཡོང་ང་ནོག་ལེ། འོ་ད་དེ་ཚང་མ་འཇུག་པ་ལ་གོ་མ་རང་ཤེས་དགོས་ཏེ་ནོག། ཤེས་པ་ལ་སློབ་སྦྱོང་འཇོག་དགོས་ཏེ་ནོག། སོང་པ་སང་ན་འོ་ད་དག་ས་ང་དང་ཨི་ཀ་ན་ཞུ་ཅེས་སི་དོན་དག་པོའང་འོ་ད་དེ་ན་ཡིན་ནོག་ལེ། སོང་པ་སང་ན་འདི་ཀ་ཚང་པོ་རེ་ཚང་མ་ལ་ཐུགས་རྗེ་ཆེ།